ဗွေႏခွန်နင်ꩻ ဖူးဝေးမွိုးဖါသီးဖုံႏ ကားကအဝ်ႏ မင်္ဂလာႏဒျာႏသွူဩ။ လိုမ်းဗဉ်ႏရေꩻယိုအွောန်ႏအထျꩻတွော့ꩻ ပအိုဝ်ႏခမ်းသားသီး ကကျူံႏတလူႏလွေꩻဗာႏ အယပ်ꩻအခုဲင်ႏ အမော့အကျူံႏ သတင်ꩻအချက်အလက်ဖုံႏယို နီသွဉ်းသီး အီႏဒင်ႏနယ်လွေꩻဖေႏယင်း ပအိုဝ်ႏခမ်းသားသီးအတာႏ ပေါ့ကတ် အခြပ်အရဲဉ်ႏနဝ်ꩻသွူ။ အခြပ်အရဲဉ်ႏကိုနဝ်ꩻ တဖော်ꩻနယ်တဝ်းအမဉ်ꩻ တဖော်ꩻနယ်တဝ်း ရပ်ရာႏဒေသ သေႏခေါင်းသေႏချာနဝ်ꩻမꩻ လိုမ်းဗဉ်ႏရေꩻတာႏ အွဉ်ႏသꩻချော့ချော့ နာႏခံႏနွောင်ꩻဒျာႏနဝ်ꩻသွူဩ။ ဟန်ႏသနီꩻ ဖြဝ်ꩻခမ်းအခဝ်နဝ်ကို အထွာအကုဲင် အခေအနေအဝ်ႏနုဲင်းမုဲင်ꩻ ပအိုဝ်ႏဒေသကို အထူးခြားအဝ်ႏနုဲင်းမုဲင်ꩻ ခမ်းသားသီးဖုံႏ ဖေႏကသေထွꩻ ဝေင်ꩻနယ်ႏအလွိုက် နီသွဉ်း ခွန်ကျော်ခမ်းတွမ်ႏ ခွေသွဉ်းမူႏ နင်ꩻခမ်းရွဉ် အီႏဒင်ႏနယ်လွေꩻဖေႏနဝ်ꩻသွူဩ။ နီသွဉ်းသီး ကအီႏဒင်ႏနယ်အကျူံႏခရောင်ဖုံႏယိုနဝ်ꩻ ကခံႏစာꩻဗာႏသား ခမ်းသားလိုꩻထုသီးတာႏ အမဉ်ꩻဒျာႏ သတင်ꩻအချက်အလက်ဖုံႏတဲ့ အမဉ်ꩻဒျာႏ စဲစ်ဆေꩻစဲင်းစဲင်းလဲဉ်းသွူမꩻ ဒင်ႏနယ်ဖေႏယင်း ပရိသတ်သီးနဝ်ꩻဒျာႏသွူဩ။ ဟန်ႏသနီꩻ အရီးသွတ်ꩻအနေႏ နီသွဉ်းသီး မဲဉ်ဒင်ႏနယ်လွေꩻဖေႏငါႏ ပင်လောင်ဝေင်ꩻနယ်ႏကို အခရာႏနဝ်ꩻသွူ။ ပင်လောင်ဝေင်ꩻနယ်ႏကို အတွင်ယို ထူးခြားမုꩻတမုဲင်ꩻဖုံႏ အဝ်ႏဟောင်း ကျော်ခမ်း၊ ခြုဲင်းနယ်စံအလိုက်မွိုး။ မွေးသွူ။ ဖြဝ်ꩻခမ်းအခဝ်နဝ် ပအိုဝ်ႏနမ်းပဲင်ႏ အိုပ်ချုတ်ခွင်ꩻလꩻဒေသ ပင်လောင်ဝေင်ꩻနယ်ႏ တချဒေသကို ကွပ်တချလုံး မေသွါစက်ရုံႏတွော့ꩻ ဒေသခံႏသားဖုံႏ မော့ꩻဗာႏရောင် အယပ်ꩻအခုဲင်ႏ အကျူံႏခရာႏဒျာႏ။ ယိုခါ ဒေသခံႏသားဖုံႏ ကအဝ်ႏကျူံႏတလူႏလွေꩻဗာႏ အယပ်ꩻအခုဲင်ႏဖုံႏနဝ်ꩻတဲ့ လုံးမေသွါစက်ရုံႏကို ကထန်ႏလွဉ်ဒါႏ စက်ငဝ်း ဟာဖုန်တွမ်ႏ အလွီးကုဲင်ဖုံႏနဝ်ꩻ ဗာႏခွိုင်းမွေးငါႏ ဒေသခံႏသား ခြွိုင်ႏသန်ꩻရေꩻနဝ်ꩻသွူ။ တချဝေင်ꩻထျꩻ ကအဝ်ႏဒါႏ လုံးမေသွါစက်ရုံႏနဝ်ꩻ မွူးယာခိုတဲ့နဝ်ꩻ မွူးဟာခိုတဲ့နဝ်ꩻ စက်ငဝ်းနဝ်ꩻ 24 နာရီ အဝ်ႏသင်ꩻတေင်ꩻနားငါႏထာꩻတွော့ꩻ ဒေသခံႏသားဖုံႏနဝ်ꩻ မွူးယာခိုရိုꩻဒွုမ် မွူးဟာခိုငါတဲ့ ဟွိုန်ဗာႏ စက်ငဝ်းဖုံႏတွော့ꩻ ဟဝ်ဟဝ်တဲ့ တအုံပဆားဗာႏတဝ်းထာꩻ ကွပ်စက်ငဝ်းတွော့ꩻ ဟဝ်ဟဝ်တဲ့ တဗေင်ႏဗာႏတဝ်းထာꩻဖုံႏနဝ်ꩻသွူ။ ကွပ်စက်ငဝ်း သင်ꩻတေင်ꩻနားငါႏထာꩻ စွုမ်ႏနီꩻစွုမ်ႏဟာတွော့ꩻ ဒေသခံႏလိုꩻပေႏ လိုꩻဖြားတွမ်ႏ လိုꩻတခြွိုင်ႏတဝ်းသားဖုံႏနဝ်ꩻ အီႏဗေင်ႏငါထာꩻတဲ့ မော့ꩻဗာႏလိုꩻအယပ်ꩻအခုဲင်ႏ စက်ငဝ်း မိဉ်ႏသင်ꩻတေင်ꩻနားကဒျာႏထာꩻနုဲင်းယိုနဝ်ꩻ အီႏဗာႏခွိုင်းပါလိုꩻဒါႏ ဒေသခံႏသား ခြွိုင်ႏသန်ꩻရေꩻဖုံႏနဝ်ꩻသွူ။ ပွိုင်းဝွို့တွမ်ႏ ကိစ္စယိုတဲင် တချဒေသခံႏတဖြာꩻနဝ်ꩻ ဒေါ့ꩻနယ်လွဉ် နီသွဉ်းသီး ခမ်းသားငဝ်း သတင်ꩻဌာနနုဲင်းယိုသွူ။ စက်ငဝ်းနဝ်ꩻ မွူးယာခိုတဲ့ တေင်ꩻနားမွေးစွဉ်ႏ မွူးဟာခိုတဲ့ ဟဝ်ဟဝ် တအုံပဆားဗာႏတဝ်း ဗေင်ႏထာꩻတဲ့ တလꩻတဝ်း လိုꩻပေႏ လိုꩻဖြားတွမ်ႏ လိုꩻတခြွိုင်ႏတဝ်းသားဖုံႏအတာႏနဝ်ꩻ ထွာအီႏမွေးအယပ်ꩻခုဲင်ႏ ပါစက်ရုံႏနဝ်ꩻ သꩻလိုꩻမွေးမုဲင်ꩻလဲဉ်းထာꩻ လိုꩻတန်ဖုံႏတဲ့ တဒေါ့ꩻဖေႏတဝ်းတမုဲင်ꩻမုဲင်ꩻ အုံတေလိုꩻဒျာႏထာꩻ။ ဒေသခံႏသားဖုံႏ ဒေါ့ꩻနယ်ချာအလꩻ လုံးမေသွါစက်ရုံႏနဝ်ꩻ အမာꩻတေင်ꩻနား စက်ငဝ်းလိုမ်းတကာႏတဝ်း စက်ရုံႏကို ကအွဉ်ႏစွꩻထန်ႏဒါႏ အလွီးကုဲင်ဖုံႏတွမ်ႏ ဖါဖုန် ဖါစျꩻဖုံႏနဝ်ꩻတဲ့ ထီးခွိုက်အီႏရပ်သားအကျူံႏ သေထွꩻဗာႏသွူ။ စက်ရုံႏထျꩻ ကထန်ႏလွဉ်ဒါႏ အလွီးကုဲင်ဖုံႏနဝ်ꩻ စက်ရုံႏသောင်ထျꩻ ကအဝ်ႏဒါႏ ဒေသခံႏသားအတာႏ ထွာအီႏမွေး ခြွိုင်ႏသန်ꩻရေꩻအယပ်ꩻအခုဲင်ႏ လိုꩻပေႏ လိုꩻမူႏအဝ်ႏနမ်းလောင်းသားတွမ်ႏ လိုꩻတခြွိုင်ႏတဝ်းသားဖုံႏအတာႏနဝ်ꩻ ကယိန်းခံႏစာꩻဗာႏအာဝင်ꩻအကျူံႏ သေထွꩻဗာႏသွူ။ မိဉ်ႏထွူ စက်ရုံႏထျꩻ ကထန်ႏလွဉ်ဒါႏ ဖါဖုန် ဖါစျꩻဖုံႏနဝ်ꩻတဲ့ လွဉ်နွို့သော့ꩻ ဒေသခံႏသားလမ်းကို ဖုံႏဝန်ႏကိုဖုံႏတဲင် ဒေသခံႏသားဖုံႏနဝ်ꩻ အန္တရာယ်ကင်ကင် ကအီႏအံႏအွꩻဗာႏထာꩻတဲ့ မော့ꩻနေနေအယပ်ꩻအခုဲင်ႏနဝ်ꩻသွူ။ ကွပ်နဝ်ꩻမꩻ စက်ရုံႏယိုတဗာႏနဝ်ꩻ နမ်းခံႏနွောင်ꩻအာ ကဆေ့ꩻဒါႏ လိုꩻပေႏ လိုꩻဖြားတွမ်ႏ လိုꩻဆာ လိုꩻတခြွိုင်ႏတဝ်းသားဖုံႏအတာႏနဝ်ꩻ ထွာအီႏလဲဉ်း အန္တရာယ်အဝ်ႏ စက်ရုံႏတဗာႏအကျူံႏ သေထွꩻဗာႏနဝ်ꩻသွူ။ ဒေသခံႏသားဖုံႏ အန္တရာယ်ကင်ကင် ဖေႏကခွုမ်မာꩻ လိုပ်ꩻအံႏလꩻထာꩻတာႏ ဟဝ်ဟဝ်သာသာ ဖေႏကအုံနာႏ ဗေင်ႏဗာႏထာꩻဖုံႏအတာႏနဝ်ꩻ ဆဲင်ႏရာꩻတာႏဝွန်ႏအဝ်ႏလိုꩻတန်ဖုံႏ အမွိုင်ꩻသွတ်ꩻတဗာႏ လင်ꩻကွင် လိုꩻဖြေႏသျင်ꩻ ခွုမ်မာꩻဖေႏငါႏလဲဉ်းအကျူံႏ ဒေသခံႏသားဖုံႏနဝ်ꩻ ကွီကော့ꩻဒေါ့ꩻရောင်ꩻနုဲင်းနဝ်ꩻသွူ။ မွေး ကျော်ခမ်း၊ စက်ရုံႏနဝ်ꩻတဗာႏနဝ်ꩻ ဒေသခံႏလိုꩻထုဖုံႏအတာႏ တဲႏစစွဉ်ႏ ဝွေꩻသီး ကတဲႏစ စက်ရုံႏခိန်ႏကာႏ အကျိုꩻတရာꩻ တမုဲင်ꩻမုဲင်ꩻ တဖေႏအီႏတဝ်း။ စက်ရုံႏသား ကထေꩻထန်ႏဒါႏ ထီကုဲင်ဖုံႏနဝ်ꩻတဲ့ အလင်ꩻနွို့ရောပါနေနေ ဒေသခံႏသီး ထီခြောင်ꩻကိုဖုံႏတွော့ꩻ စက်ရုံႏထျꩻ ကထန်ႏလွဉ်ထီနဝ်ꩻ ဓာတုအစွိုꩻဓာတ်ဖုံႏ ပါရောတဖဲ့ꩻတဲင် ကရီးခိန်ႏ တချကို ထာꩻပေႏဖုံႏ မော့ꩻကနေနေရောကာႏ ထာꩻပေႏဖုံႏသီထို အယားပွတ်ꩻထာꩻ နဝ်ꩻစဖုံႏတဲ့ ထွာကနေနေသနေ။ နဝ်ꩻသနေ ခမ်းရွဉ်။ ကွပ်စက်ရုံႏတွော့ꩻ ဒေသခံႏသားဖုံႏ မော့ꩻဗာႏငါႏလဲဉ်း ထာꩻဒုက္ခနုဲင်းယိုတဲ့ တာႏဝွန်ႏအဝ်ႏသားဖုံႏနဝ်ꩻ ဝွေꩻသီးနမ်းတာႏ အကျိုꩻစီꩻပွာꩻထွာအီႏကဒျာႏတွော့ꩻ တဒေါ့ꩻဖေႏတဝ်းတမုဲင်ꩻမုဲင်ꩻ အွန်လဲင်းလောင်း ဒေသခံႏသား ဒေါ့ꩻနုဲင်းယိုနုဲင်းနဝ်ꩻအကျူံႏ သတင်ꩻမီဒီယာသားဖုံႏ မိဉ်ႏဖော်ထန်ႏလဲ့ ဝွေꩻသီးနဝ်ꩻ နဲတ်ဖန်းဖြယ်ထဲင်းဒျာႏဝါဒ အရိုꩻဒျာႏ နီခွုမ်မာꩻထာꩻမာꩻစက်ရုံႏကို နီသွံနေင်ႏလဲဉ်း တထွာတဝ်းတမုဲင်ꩻမုဲင်ꩻ ဒေသခံႏသားတဲ့ သီကဒေါ့ꩻအတွိုင်ꩻ တမော့ꩻတဝ်းအယပ်ꩻအခုဲင်ႏ ဒေါ့ꩻလွင်ꩻမွိုန်းထာꩻဟဲင်း နဝ်ꩻစဖုံႏသနေ။ တချလုံးမေသွါစက်ရုံႏ ကသင်ꩻတေင်ꩻနားထာꩻနဝ်ꩻ တချဒေသခံႏသားလိုမ်းတကာႏတဝ်း တချဝေင်ꩻ အခဝ်ထင်ꩻဖဲ့ꩻကို ကအဝ်ႏဒါႏ တောင်ပို့ကြီးဒုံတွမ်ႏ ဖရာငါဆူဒုံသားဖုံႏတဲ့ အဝ်ႏဟွိုန်ထွꩻ အဝ်ႏတေင်ꩻနားနေနေအကျူံႏ သေထွꩻဗာႏသွူ။ တချဒေသ လုံးမေသွါစက်ရုံႏယိုနဝ်ꩻ ထွာခမ်းသားအန္တရာယ် ယိုခါမꩻတမွေးတဝ်း နေင်ႏပေါင်ꩻ အဆီတန်နေလဲဉ်း ဒေသခံႏသား ကွီကော့ꩻပြဆန္ဒ အစိုႏရအဆက်ဆက်လဲ့ တဖြေႏသျင်ꩻဖေႏတဝ်း အဝ်ႏသော့ꩻလဲဉ်းသွူ ပအိုဝ်ႏနမ်းပဲင်ႏ အိုပ်ချုတ်ခွင်ꩻလꩻဒေသကိုလဲ့ ပအိုဝ်ႏလိုꩻတန် တဖြေရှင်းဖေႏနွောင်ꩻတဝ်းနဝ်ꩻသွူ။ နိုင်ငံအရဝ်ႏဒဝ်ႏ ပညာရှင်သီး လွဉ်မာꩻသုတေသနနဝ်ꩻ တချာဒေသကို တလီ ထီ သဘာဝအသောင်အရင်အလ တအုံသင်တဝ်းဒွုမ်ဒေသ ရိုꩻခါꩻနုဲင်းနဝ်ꩻသွူ။ ကွဲးတွော့ ကွပ်စက်ရုံႏတွော့ လိုꩻဇာတိ ဒေသခံသား ထိုꩻဗာႏထာꩻသားတဲ့အလဲဉ်း ကအဝ်ႏကုဲင်ဒါႏ ထိုꩻခရာႏအဝ်ႏတဝ်းသားဖုံႏနဝ်ꩻ အုံသော့ꩻဗာႏဒျာႏတဲင် စက်ရုံႏယို မိဉ်ႏအွဉ်ႏဆွိုးမꩻ ဒေသခံသား ကကျုံႏဗာႏ အယပ်ꩻအခုဲင်ႏယို ဖြေရှင်းဖေႏနွောင်ꩻနဝ်ꩻသွူ။ မိဉ်ႏထွူ စက်ရုံႏနဝ်ꩻ ထွာဒျာႏ ခဲကုမ္ပဏီ မိဉ်ꩻ ဝူချီဝါကွန်း တဲမ်းထွို့ꩻခါꩻ မာꩻပဲင်ႏခွင်ꩻ နေင်ႏပေါင်ꩻ 20 လွိုနုဲင်းနဝ်ꩻအကျောင်ꩻ သေထွာဗာႏသွူ။ မိဉ်ႏရိုꩻနဝ်ꩻ ပင်လောင်ꩻဝေင်ꩻနယ်ႏကို ဖူးဝေးမွိုးဖါအများသီးတာႏ မိဉ်ႏဒေါ့ꩻနယ်ဖေႏယင်း အကျောင်ꩻခရာႏအလင် အဝ်ႏနေကသနယ် ခမ်းရွဉ်။ အကျောင်ꩻခရာႏတမဲဟောင်း ကျော်ခမ်း။ အလင်တမွေးတဝ်း ဟန်ႏနေင်ႏ 2026 ဗာႏနေင်ႏကို PNO ခမ်းသားစဲ့ꩻစွိုꩻနဝ်ꩻ ထေခါꩻလိတ်အမိန်း အထူꩻဒေသသူကို ကအဝ်ႏဒါႏ ပအိုဝ်ႏဒုံဆောင်ႏဖုံႏ ကားကအဝ်ႏ ဆို့ꩻရဲင် ဖြေꩻစာ ယာလံဖင်ႏဖင်ႏလဒွုမ် ပအိုဝ်ႏဒေသ ယာလံထိုꩻမာꩻရေꩻထာꩻမာꩻ အီႏခွုမ်မာꩻမွေးသွူ။ အရိုꩻခါꩻနုဲင်းနဝ်ꩻလဲ့ ပင်လောင်ꩻဝေင်ꩻနယ်ႏ ဒုံနမ်းနေင်ႏ လုံးပဲဉ် ကောင်မုဲင်သင် စစွဉ် ပအိုဝ်ႏဒုံကအဝ်ႏဒါႏ ခမ်းကူခမ်းနားဖဲ့ꩻကိုနဝ်ꩻ PNO ခမ်းသားစဲ့ꩻစွိုꩻ ဆွန်စူတွမ်ႏ စဲ့ꩻမန်းစူချလ ဆဲင်ႏရာꩻအစွိုꩻသားဖုံႏတွော့ꩻ အဝ်ႏဆို့ꩻရဲင် လိုပ်ꩻမာꩻကဒျာႏယာဖုံႏတဲ့ ပွိုင်းဝွို့တွမ်ႏကိစ္စယိုတဲင် ဒေသခံတဖြာꩻနဝ်ꩻ တဲမ်းနေလိတ်တွော့ꩻ ဒေါ့ꩻနယ်လွဉ်ဖေႏ နီသွဉ်းသီး ခမ်းသားငဝ်းသတင်ꩻဌာနနုဲင်းယိုသွူ။ PNO စွိုꩻနဝ်ꩻ ဆို့ꩻလဒွုမ်ယာ ထေခါꩻကီလိတ်အမိန်းဖုံႏလဲ့ နမ်းနေင်ႏ လုံးပဲဉ် ကောင်မုဲင်သင်ဒုံဖဲ့ꩻ ဝွေꩻသီးဆို့ꩻရဲင်ကဒျာႏယာ ဖြေꩻစာယာမဖုံႏတဲ့ ဆွန်စူတွမ်ႏယဲစွိုꩻဖုံႏတွော့ꩻ ဖေႏနေရွဉ်အဝ်ႏတောလွေꩻသဲင်ꩻကဒျာႏယာဖုံႏ ကွပ်ဝွေꩻသီးမာꩻနုဲင်းယိုတွော့ꩻ ဒေသကိုနဝ်ꩻ လိုႏအံႏယာမသားဖုံႏ လွိုင်ႏအာကဒျာႏ။ ပင်လောင်ꩻဝေင်ꩻနယ်ႏ အခဝ်နဝ်ဒေသကိုနဝ်ꩻ PNO ခမ်းသားစဲ့ꩻစွိုꩻ ဆွန်စူတွမ်ႏ စဲ့ꩻမန်းစူချလ ဆဲင်ႏရာꩻဌာနသားဖုံႏတွော့ꩻ ဝွေꩻသီးနမ်းတဲင်တဲ့ ဆို့ꩻရဲင်ကဒျာႏယာ ဒေသခံသားယဟန်ႏတဲ့ ဆောင်ႏနေအခွန် ဝွေꩻသီးထျꩻတွော့ꩻ ကခွုမ်မာꩻသားတဲ့ အဝ်ႏကဒျာႏစွိုꩻစွိုꩻအကျောင်ꩻ သေထွာဗာႏသွူ။ ကဒွိုႏဒါႏယာထာꩻမာꩻဖုံႏတဲ့ PNO စွိုꩻနဝ်ꩻ ခွုမ်မာꩻကဒျာႏအကျောင်ꩻ ဒေသခံသားဖုံႏနဝ်ꩻ ဒေါ့ꩻနုဲင်းနဝ်ꩻသွူ။ ဆို့ꩻရဲင်ယာတာႏ ကဖေႏဗာႏအခွန် PNO ခမ်းသားစဲ့ꩻစွိုꩻထဲနဝ်ꩻတဲ့ ဒေသတထင်တွမ်ႏတထင် တဗွိုန်တဒွိုန်းဝင် ယရရပ်နဝ်ꩻ လမ်းကို လိုꩻဆေ့ꩻအာအလွိုက် ဖေႏလွဉ်ဗာႏနုဲင်းနဝ်ꩻအတွိုင်ꩻ ယရရပ်နဝ်ꩻ ကေပ်ꩻနေဒျာႏ ဆို့ꩻရဲင်ယာ ဧကဆေ့ꩻအာအလွိုက်အကျောင်ꩻ သေထွာဗာႏသွူ။ ပင်လောင်ꩻဒေသကို ဟန်ႏနေင်ႏ ကွပ် PNO ခမ်းသားစဲ့ꩻစွိုꩻ ပေ့ꩻခါꩻလဲဉ်း ဆို့ꩻရဲင်ယာခွင်ꩻတွော့ꩻ တလိုပ်ꩻမာꩻဗွုန်ဒွုမ်ယာ ဒေသခံသားယဟန်ႏနဝ်ꩻ အုံအဝ်ႏအံႏအွတာႏ ဆို့ꩻပလောင်ꩻလဲ ကော်ဖီမူးဖုံႏ ပလောင်ꩻ နွေဒီ ဗွူတွမ်ႏ ခဲန်ဖုံႏအကျောင်ꩻ သေထွာဗာႏသွူ။ ယဖြာꩻနဝ်ꩻ ဆို့ꩻရဲင်ထာꩻတာႏ အနီꩻအရင်တအဝ်ႏတဝ်းတွော့ꩻ ကထန်ႏထိုမ်ႏဒျာႏရွဉ် ခမ်းထန်ႏကိုသားဖုံႏတဲ့ အဝ်ႏနဝ်ꩻသွူ။ နင်ꩻခမ်းရွဉ်ဟွေး နီသွဉ်းသီး ကသေထွာကဒေါ့ꩻခြုဲင်းဒါႏ ပင်လောင်ꩻဝေင်ꩻနယ်ႏကို အခရာႏနဝ်ꩻ အွဉ်ႏထွူကတခွိုင်းယို ဆုဲင်ꩻတနီꩻမဲ့ ဒေါ့ꩻသွုပ်ထဲင်းယင်းနယ်။ မွေး ကျော်ခမ်း၊ ယိုတလဲင်ႏနဝ်ꩻ နီသွဉ်းသီး ဒေါ့ꩻသွုပ်ငါလွေꩻလဲ သီႏသဲင်ႏဝေင်ꩻနယ်ႏကို အခရာႏနယ်။ သီႏသဲင်ႏဝေင်ꩻနယ်ႏကို အတွင်ꩻယို ထူးခြားမုꩻတမဲဖုံႏ အဝ်ႏ ခမ်းရွဉ်၊ ခြုဲင်းနယ်စမ်ꩻအလင်မွိုး။ ဖြဝ်ꩻခမ်းအခဝ်နဝ် ပအိုဝ်ႏနမ်းပဲင်ႏအိုပ်ချုတ်ခွင်ꩻလဒေသ သီႏသဲင်ႏဝေင်ꩻနယ်ႏကို PNO ခမ်းသားစဲ့ꩻနဝ်ꩻ အရိုꩻ လိုꩻဖေႏကရွဉ် PNO ဗဟိုရုံးထျꩻ သိန်း 1000 နုဲင်းနဝ်ꩻတဲင် အုံနောင်ကျော်ကို ထိင်းထမ်စဲ့ꩻတာႏရွဉ် ကေပ်ꩻလွေꩻယင်းစွဉ် တလမ်း 20000 ဗီးတဲ့ PNO ခမ်းသားစဲ့ꩻနဝ်ꩻ ဩဂုတ်လာ ယိုခါတွမ်ႏ စက်တင်ဘာလာ လာငါကိုအတာႏ ထိင်းထမ်စဲ့ꩻတရိပ်နဝ်ꩻ ကေပ်ꩻလွေꩻယင်းစွဉ် ဒေသခံသားထျꩻ တလမ်း 20000 ဗီးနဝ်ꩻသွူ။ အုံနောင်ကျော်ဖဲ့ꩻ ဒေသခံသားဖုံႏနဝ်ꩻ ကရီးခိန်ႏနေက PNO ခမ်းသားစဲ့ꩻစွိုꩻ ကကေပ်ꩻဒါႏ ထိင်းထမ်စဲ့ꩻတာႏရွဉ် PNO စဲ့ꩻအသုင်ꩻစရိပ်တာႏရွဉ် ဆဲင်ႏခန်ခွန်ဖုံႏ စက်ကာခွန်ဖုံႏနဝ်ꩻ သော့ꩻဖေႏဗာႏသေသေ မိဉ်ႏထွူ PNO ခမ်းသားစဲ့ꩻကဟဲ့ꩻဒါႏ နွို့စဲ့ꩻသားတဒိုငတ်ꩻဖြာꩻနဝ်ꩻတဲ့ လွေꩻဖေႏဗာႏအကျောင်ꩻ သေထွာဗာႏသွူ။ ပွိုင်းဝွို့တွမ်ႏကိစ္စယိုတဲင် ဒေသခံသားတဖြာꩻနဝ်ꩻ ဒေါ့ꩻနယ်လွဉ် နီသွဉ်းသီး ခမ်းသားငဝ်းနုဲင်းယိုနဝ်ꩻသွူ။ ယိုတလာကိုတွမ်ႏ လာငါ စက်တင်ဘာလာကိုနဝ်ꩻ အရိုꩻ အီႏကေပ်ꩻလွေꩻယင်းရွဉ် တလမ်း 20000 တဲ့ ဖဒုံဒေါ့ꩻနယ်နဝ်ꩻ နဝ်ꩻမိဉ်ႏထွူမꩻ အီႏကေပ်ꩻပုံသေဖေႏချာယင်း တလမ်း 10000 တဲ့။ လမ်းအဖြုံႏပေါင်ꩻ 2000 ရပ်ကအဝ်ႏဒါႏ အုံနောင်ကျော်ကိုနဝ်ꩻ PNO ခမ်းသားစဲ့ꩻတာႏ တဒုံကို အဆေ့ꩻသွတ်ꩻ လိုꩻငတ်ꩻဖြာꩻ နွို့ဖေႏဗာႏ PNO ခမ်းသားစဲ့ꩻကိုထွူ ဝွေꩻသီးတာႏ ကလိုႏအပ်ဒါႏ တရိပ်ဖုံႏတဲ့ ကေပ်ꩻချာဒျာႏ ဒုံသားထျꩻနဝ်ꩻသွူ။ လိုꩻကနွို့ဒါႏ PNO ခမ်းသားစဲ့ꩻကိုသားအတာႏ တနေင်ႏတာႏ အသုင်ꩻစရိပ်ဖုံႏနဝ်ꩻ အွဉ်ႏထွော့ခါꩻ သိန်း 120 ထွူ ရွဉ်ယိုဖုံႏနဝ်ꩻ ဒုံသားဖုံႏ တလမ်းတစီ သော့ꩻဖေႏဗာႏချာဒျာႏနဝ်ꩻသွူ။ ထွူတကာႏတဝ်း အုံနောင်ကျော်ကိုနဝ်ꩻ သူလာတလဲင်ႏရိုꩻနဝ်ꩻတွော့ꩻ ကေပ်ꩻကရွဉ် တလမ်း 50000 အကျောင်ꩻ ဒေသခံသားဖုံႏနဝ်ꩻ ဒေါ့ꩻနယ်နဝ်ꩻသွူ။ ကကေပ်ꩻဒါႏရွဉ်ဖုံႏနဝ်ꩻတဲ့ ကေပ်ꩻထွူ လွေꩻဖေႏဗာႏ အုံနောင်ကျော်ကိုကအဝ်ႏဒါႏ PNO စွိုꩻအုံသား ဦးဘိထျꩻနဝ်ꩻသွူ။ PNO စွိုꩻကကေပ်ꩻဒါႏရွဉ်နုဲင်းယိုနဝ်ꩻ ရွဉ်အဆင်ႏကပြေႏသားနဝ်ꩻ တထွာတဝ်းတမဲမဲရိုꩻကီလဲ့ အဆင်ႏတပြေႏတဝ်းသားဖုံႏနဝ်ꩻ ကေပ်ꩻယောမ်ဖေႏရွဉ်တာႏ အဝ်ႏကွီကော့ꩻလဝင်ꩻထွူ ဖြားဒုံနဝ်ꩻ ရိုꩻချာဗော့ အွဉ်ႏယောမ်ဖေႏတလတဝ်းနုဲင်းနဝ်ꩻသွူ။ မိဉ်ႏထွူ ကကေပ်ꩻဒါႏ ထိင်းထမ်စဲ့ꩻတာႏရွဉ်နဝ်ꩻ တဲႏစစွဉ် 2025 ဗာႏနေင်ႏခိန်ႏနေက ဗꩻတွိုႏထမ်စွဉ် 2026 ဗာႏနေင်ႏ ဟန်ႏနေင်ႏကို ကေပ်ꩻကဒျာႏစွူစွူတွော့ꩻ တလာတလဲင်ႏ သော့ꩻဗာႏရွဉ်နုဲင်းယိုနဝ်ꩻ အုံအဝ်ႏအံႏအွတာႏ အဆင်ႏတပြေႏတဝ်း လမ်းနဟွိုန်စူသားအတာႏနဝ်ꩻ ထွာအီႏမွေး အယပ်ꩻခုဲင်ႏနဝ်ꩻသွူ။ မွေး ခမ်းရွဉ်၊ ဒေႏသခံႏသားဖုံႏတဲ့ ကောပ်ခံႏဗာႏအာငါ ခွုမ်စူခြိုင်းအစွိုꩻသား ကေပ်ꩻရွဉ်ဖုံႏတွော့ꩻ လဲင်ရိုꩻပါနေလꩻ စဲ့ꩻသားနဝ်ꩻ အံႏလွဉ်လိုꩻဒုံ၊ ဒုံသားနဝ်ꩻ အံႏလွဉ်ထလွပ်၊ ပော့ထလွပ် မိဉ်ႏတထွာဒွုမ်တဲ့ မော့ꩻထဒုက္ခ၊ ရွဉ်တဲ့ သမ်းလိုꩻသော့ꩻတွော့ꩻ ထိုမ်ႏရွဉ် တွိုႏလွေꩻဗာႏပါစွဉ်ႏဝင်ꩻခမ်း။ ကွဲးညါ ဒုံတန်နဝ်ꩻ ထွာသဲင်ဒုံပေႏ၊ ဒုံပေႏတဲ့ ကွဲးညါ အထိုမားဒါႏနုဲင်းနဝ်ꩻသနေ။ နဝ်ꩻသနေ ကျော်ခမ်း၊ သီႏသဲင်ႏဝေင်ꩻနယ်ႏဖဲ့ꩻနဝ်ꩻ ပေါရိုꩻ အကေပ်ꩻအကောက်ကိစ္စနဝ်ꩻ ခံႏဗာႏအာလွိုသွတ်ꩻစွဉ်ႏဝင်ꩻ။ တွိုႏဒျာႏ ဒေႏသခံႏသားဖုံႏ ကလိုႏအပ်ဒါႏ တျာႏမေႏ တဖူꩻပေႏတယာႏဖုံႏနဝ်ꩻ တခွုမ်မာꩻဖေႏတဝ်း၊ အကေပ်ꩻအခွဲနဝ်ꩻ တလာငါတဲ့ တအွဉ်ႏခြေင်တဝ်း လွဉ်ကေပ်ꩻပုင်ႏသေနေစွဉ်ႏ။ လိုမ်းဗဉ်ႏရေꩻတာႏ ကကေပ်ꩻဒါႏရွဉ်တဲ့ ဒေႏသခံႏသားနဝ်ꩻ တလိုမ်းဗဉ်ႏအီႏလꩻတဝ်း၊ ဒေႏသခံႏသား ကသော့ꩻရွဉ်နဝ်ꩻ အလိုမ်းဗဉ်ႏလꩻအီႏဗွော့ PNO စဲ့ꩻသား အံႏအွꩻမွန်းပျော်အီႏထွာတာႏ။ ရိုꩻကီ ခွုမ်မာꩻဖေႏ စွိုးခွိုꩻလိုꩻမျိုꩻတာႏတဲ့ နီလိုꩻမျိုꩻနဝ်ꩻ မုဲင်ခါခါတဲ့ အဝ်ႏဒျာႏတွိုင်ꩻတွိုင်ꩻ။ အံႏအွꩻတာႏနဝ်ꩻ ထန်ႏထိုမ်ႏဗာႏဒျာႏ ရွဉ်ဝင်ꩻခမ်း။ ကွဲးညါညါ ဒုံကို အဝ်ႏကုဲင်ကွို့ꩻ လိုꩻပေႏ လိုꩻဖြားဖုံႏလွုမ်ꩻ၊ လိုꩻပေႏဖုံႏ ကဲဉ်းအာအာတဲ့ မွိုးဖါအဝ်ႏဒျာႏ အုံညီဗာႏဒွုမ် တန်လွဉ်အီႏဗာႏဒျာႏတွမ်ႏ မွိုးဖြား ဖါဖြားစူလောင်း။ နီပအိုဝ်ႏဒေႏသကို အခေႏနေႏဖုံႏ မိဉ်ႏအဝ်ႏစွိုꩻစွိုꩻဗွော့နုဲင်းယိုနဝ်ꩻ ထိုမ်ႏရွဉ်တဲ့ အီႏလိုအီႏဗွော့ သော့ꩻဖေႏ ခွုမ်စူခြိုင်းအစွိုꩻသားတာႏနဝ်ꩻသွူ။ ခွန်ကျော်ခမ်းဟွေး၊ နီသွဉ်းသီးကသေထွာ ကဒေါ့ꩻခြုဲင်းဒါႏ သီႏသဲင်ႏဝေင်ꩻနယ်ႏကိုအခရာႏနဝ်ꩻ အွဉ်ႏထွူကတခွိုင်ႏယို ဆုဲင်ꩻတနီꩻမဲ ဒေါ့ꩻသွုပ်ထဲင်းယင်းနယ်။ မွေး ခမ်းရွဉ်၊ ယိုတလဲင်ႏနဝ်ꩻ နီသွဉ်းသီး ဒေါ့ꩻသွုပ်ငါလွေꩻလင် မိဉ်ႏတွိုင်ꩻထိန်ႏစာႏရင်ꩻနဝ်ꩻ အိုပ်ချုတ်ရေꩻသား ကေပ်ꩻရွဉ်လꩻဒွုမ်အကျောင်ꩻခရာႏနယ်။ နယ်ရိုꩻ စဲ့ꩻမန်းစူဆလ အိုပ်ချုတ်ရေꩻအစွိုꩻသားနဝ်ꩻ တွိုင်ꩻထိန်ႏစာႏရင်ꩻတာႏ ကေပ်ꩻသေသေရွဉ်မွော့ ယိုခါနဝ်ꩻ အထွာယင်းနုဲင်းမုဲင်ဟောင်း ကျော်ခမ်း၊ ခြုဲင်းနယ်စမ်ႏအလင်မွိုး။ နီသွဉ်းသီး မန်းခမ်းကိုနဝ်ꩻ တဲ့စစွဉ်ႏ စဲ့ꩻမန်းတပ် ကသိမ်ꩻထူႏခမ်းထီအာဏာခိန်ႏကာႏ ဝေင်ꩻကိုဖုံႏနဝ်ꩻ စွုံႏဝေင်ꩻနေစွဉ်ႏ ပေါလိုꩻတသဉ်လွဉ်အုံတဲ့ အိုပ်ချုတ်ရေꩻရွုမ်ꩻကို တွိုင်ꩻဗာႏလိုꩻထိန်ႏစာႏရင်ꩻ၊ တွိုင်ꩻတဝ်းထိန်ႏစာႏရင်ꩻတွော့ꩻ မိဉ်ႏအုံထမ်ဗော့နဝ်ꩻစနဝ်ꩻ စဲ့ꩻမန်းစွိုꩻထောင်ထွား မိဉ်ႏမော့ꩻတဲ့ဆွမ်ꩻထူႏ တွဲတမ်ႏ ပသာငါစဲ့ꩻတလင်ကိုနဝ်ꩻစဖုံႏတဲ့ အဝ်ႏနဝ်ꩻသွူ။ ကွပ်နဝ်ꩻမꩻ ရပ်သားဖုံႏနဝ်ꩻ ပော့နီဒေႏသတမွေးဒွုမ် တွိုႏလွေꩻလဲဉ်းသွူ ဒေႏသအလင်ကိုဖုံႏနဝ်ꩻ အွဉ်ဝင်ꩻတွိုင်ꩻဗာႏလိုꩻထိန်ႏစာႏရင်ꩻ အိုပ်ချုတ်ရေꩻရွုမ်ꩻကို။ အိုပ်ချုတ်ရေꩻသားတဲ့ တွိုင်ꩻထိန်ႏစာႏရင်ꩻတာႏ ကေပ်ꩻပါစွဉ်ႏရွဉ် အဆေꩻသွတ်ꩻ 1000 အအာသွတ်ꩻ တွိုႏစွဉ်ႏ 200,000 နဝ်ꩻသွူ။ ကရီး 2-3 နေင်ႏအတောတွင်ꩻကိုနဝ်ꩻ နဲဒျာႏ နီသွဉ်းသီး ဖြဝ်ꩻခမ်းနယ်ႏကို တွိုက်ပွယ်ꩻဖုံႏတဲ့ သမ်းထွာစွဉ်ႏ ခင်ႏလမ်းစဲ့ꩻစဲ့ꩻတွော့ꩻ တွိုက်ပွယ်ꩻဖုံႏတဲ့ သမ်းထွာစွဉ်ႏ ခင်ႏလမ်းစဲ့ꩻစဲ့ꩻတွော့ꩻ ကဖုဲင်လဲဗာႏ စဲ့ꩻဖေꩻသားတဲ့အာလွဉ် အိုပ်ချုတ်ရေꩻသားဖုံႏတဲ့ အခိန်ႏနဝ်ꩻနဝ်ꩻ ထူႏတောႏအခွင်ꩻရေꩻ ပော့ဝင်ꩻလွဉ်တွိုင်ꩻထိန်ႏစာႏရင်ꩻဖုံႏနဝ်ꩻ ကွီအံႏဆွုမ်ႏဝင်ꩻရွဉ် ဖုဲင်စဲ့ꩻဖေꩻသားနဝ်ꩻ ခံႏဗာႏအာလွိုစွဉ်ႏဝင်ꩻနဝ်ꩻသွူ။ ယိုခါနဝ်ꩻ သိမ်ꩻအာဏာ စဲ့ꩻမန်းစွိုꩻအွဉ်ငါ လွိုက်ရွေꩻပွယ်ꩻတဲ့ မာꩻထွူလဲဉ်း ဝွေꩻသီးကလွိုက်ဒင်ႏဒါႏ စဲ့ꩻမန်းအစိုႏရသမ္မတနဝ်ꩻတဲ့ အဝ်ႏလဲဉ်းတွော့ꩻ အလွို မဲဉ်လꩻချာယင်း မိဉ်ꩻဟဝ်ဖုံႏယင်း တဲ့ဩဂုတ်လာ 17 နီꩻမာꩻငါ ပိုင်ꩻဝွို့တွမ်ႏ တွိုင်ꩻထိန်ႏစာႏရင်ꩻဖုံႏနဝ်ꩻ ကေပ်ꩻရွဉ်လုံးဝလꩻဒွုမ် မိဉ်ႏကေပ်ꩻတဲ့ ဥပဒေအလꩻ အီႏထူႏရေꩻလွေꩻအကျောင်ꩻ သိမ်ꩻအာဏာ စဲ့ꩻမန်းအစိုႏရစူဆလ ဖြဝ်ꩻခမ်းနယ်ႏအစိုႏရစွိုꩻနဝ်ꩻ ဒေါ့ꩻနုဲင်းနဝ်ꩻသွူ။ ဖြဝ်ꩻခမ်းနယ်ႏ ဝေင်ꩻတောင်ႏကီꩻကိုကအဝ်ႏဒါႏ ဖြဝ်ꩻခမ်းနယ်ႏလွတ်တောႏကိုနဝ်ꩻ ဩဂုတ်လာ 17 နီꩻ လွတ်တောႏအစည်းအဝေးကို နမ်းခမ်းဝေင်ꩻနယ်ႏ လွတ်တောႏနမ်းခြောင်တန် ဦးသန်းစိုးနဝ်ꩻ ပိုင်ꩻဝွို့တွမ်ႏ တွိုင်ꩻထိန်ႏစာႏရင်ꩻကိစ္စတွော့ꩻ ဒေႏသတငိမ်ꩻချမ်ꩻတဝ်းကိုဖုံႏနဝ်ꩻ ဖုဲင်လဲဗာႏစဲ့ꩻဖေꩻတွော့ꩻ လွေꩻအုံထေ့ဗာႏ ဗော့ရာဝေင်ꩻ ဒုံချောင် ဖူးဝေးထျꩻဖုံႏ နဝ်ꩻတဲ့ အုံထိန်ႏဗာႏနေဒျာႏထာꩻ လꩻ 2-3 နေင်ႏလဲဉ်း ဖုဲင်စဲ့ꩻဖေꩻသားဖုံႏ အခိန်ႏညဆွာ ကတွိုင်ꩻဗာႏ ထိန်ႏစာႏရင်ꩻဖုံႏ အိုပ်ချုတ်ရေꩻသား ကကေပ်ꩻဒါႏရွဉ် တွိုင်ꩻထိန်ႏစာႏရင်ꩻကိစ္စနဝ်ꩻ အီႏခွုမ်မာꩻဖေႏနုဲင်းမုဲင်ဟောင်းတဲ့ ရီလွေꩻငဝ်းရီ လွတ်တောႏကိုနုဲင်းနဝ်ꩻသွူ။ ပိုင်ꩻဝွို့တွမ်ႏငဝ်းရီယိုတဲ့ သိမ်ꩻအာဏာ စဲ့ꩻမန်းအစိုႏရစူဆလ ဖြဝ်ꩻခမ်းနယ်ႏအစိုႏရအစွိုꩻနွို့ လိုမ်းဗဉ်ႏရေꩻတွမ်ႏ ခမ်းကူရေꩻရာႏဝွန်ႏတန် ဗိုလ်ချုပ်တန် ဦးစိန်ဝင်းနဝ်ꩻ တွိုင်ꩻထိန်ႏစာႏရင်ꩻဖုံႏနဝ်ꩻ အိုပ်ချုတ်ရေꩻသားအနေႏ ကေပ်ꩻရွဉ်ခွင်ꩻတအဝ်ႏတဝ်း အခွင်ꩻတဲ့ တဖေႏခါတဝ်း ကေပ်ꩻရွဉ် လွဉ်တွိုင်ꩻထိန်ႏစာႏရင်ꩻသားထျꩻနဝ်ꩻ လုံးဝမာꩻလꩻတဝ်းတဲ့ ဒေါ့ꩻပြန်ချာနုဲင်းနဝ်ꩻသွူ။ နုဲင်းကရီးခိန်ႏနဝ်ꩻ ဒေႏသယထင်ထင်ကို မိဉ်ႏတွိုင်ꩻထိန်ႏစာႏရင်ꩻနဝ်ꩻ လိုꩻတဖြာꩻတာႏ အိုပ်ချုတ်ရေꩻသား ကေပ်ꩻစွဉ်ႏရွဉ် 1000 လမ်းနဟိုင်ꩻစုကို လိုꩻမိဉ်ႏအဝ်ႏ 10 ဖြာꩻတဲ့ ထိန်ႏစာႏရင်ꩻတာႏနဝ်ꩻ တလာလိုလဲဉ်း 10000 နဝ်ꩻသွူ။ မိဉ်ႏလွဉ်တွိုင်ꩻဆုဲင်ꩻထာꩻသားဖုံႏတဲ့ အိုပ်ချုတ်ရေꩻသားနဝ်ꩻ ကေပ်ꩻပါထဲင်းက ရွဉ်တမ်ႏဖုံႏတွော့ꩻ ဒေႏသခံႏသားဖုံႏနဝ်ꩻ မော့ꩻလိုဝင်ꩻ အယပ်ꩻအခုဲင်ႏဖုံႏနဝ်ꩻသွူ။ မွေးရင်ꩻရင်ꩻ ကျော်ခမ်း၊ ကရီးခိန်ႏ ပေါလိုꩻတသာ မိဉ်ႏတွိုင်ꩻထိန်ႏစာႏရင်ꩻနဝ်ꩻ ဖေႏဗာႏပါက ဓာတ်ပုံဖုံႏ တလာတလဲင်ႏ အခိန်ႏမဲန်မဲန် လွေꩻဒင်ႏနယ်ဖေႏဗာႏ ရွဉ်တဲ့ ဖေႏပါဗာႏ ထေယင်းအမိန်းနုဲင်းယိုနဝ်ꩻ အဟဝ်ဒျာႏ မိဉ်ႏထေစစဝ်းဒျာႏကလဲဉ်းနဝ်ꩻ ယိင်းဟဝ်သနေ။ ယိုခါနဝ်ꩻ ဝေင်ꩻကို ရပ်ကွက်ကဲဉ်းအာအာ အိုပ်ချုတ်ရေꩻသားဖုံႏနဝ်ꩻ ဝင်ꩻလွဉ်တွိုင်ꩻထိန်ႏစာႏရင်ꩻသားထျꩻ တကွီဗွိုန်ဒွုမ်ရွဉ် ဝင်ꩻဖေႏတဲ့ တထူႏဒွုမ်သားတဲ့အဝ်ႏ ကကွီအံႏကဒျာႏ ဝင်ꩻရွဉ်သားတဲ့ ဆေ့ꩻတွမ်ႏအာ အဝ်ႏကဒျာႏ။ မွေး ခမ်းရွဉ်၊ ယိုခါနဝ်ꩻ အိုပ်ချုတ်ရေꩻသားဖုံႏတဲ့ ဝင်ꩻလွိုက်ဒင်ႏတသာလဲဉ်း အိုပ်ချုတ်ရေꩻသားဖဲ့ꩻ ပိုင်ꩻဝွို့တွမ်ႏ ကေပ်ꩻကောက်ရွဉ် ဒေႏသခံႏသားထျꩻတဲ့ တလꩻဒွုမ် ဒေါ့ꩻခါလဲဉ်းနေနဝ်ꩻ ယိုခါနဝ်ꩻ တွိုင်ꩻထိန်ႏစာႏရင်ꩻကိစ္စတဲ့ ဝင်ꩻပေ့ꩻပါလဲဉ်းတွော့ꩻ ဖူးဝေးအမျာꩻသီးဖုံႏ ကအုံဒါႏ မန်းခမ်းကို တွိုႏလွေꩻခန်း ဒေႏသအထင်မုဲင်တယဝ်း တွိုင်ꩻထိန်ႏစာႏရင်ꩻခိန်ႏ ဖေႏခရာႏရွဉ်တလိုႏဒွုမ်နဝ်ꩻ လိုꩻဒေါ့ꩻနယ်ခဲငါငါဝင်ꩻ။ အိုပ်ချုတ်ရေꩻသားနဝ်ꩻ ဝွေꩻသီးကွီတလဒွုမ်တွော့ꩻ ပော့ꩻနီမိဉ်ႏဖေႏကအထူꩻတေ့ꩻတေ့ꩻဒျာႏသနေ။ စဲ့ꩻမန်းအစိုႏရ စူချလ ဖြဝ်ꩻခမ်းနယ်ႏအစိုႏရအစွိုꩻနွို့ လိုမ်းဗဉ်ႏရေꩻတွမ်ႏ ခမ်းကူရေꩻရာႏဝွန်ႏတန် ဦးစိန်ဝင်းနဝ်ꩻ မန်းခမ်းကို ကကျင်ꩻသုင်ꩻဗာႏ ထိန်ႏစရင်ꩻစနစ်နုဲင်းယိုနဝ်ꩻ ဒေသကို လိုမ်းဗဉ်ႏရေꩻ တရားဥပဒေ ဒိုတခြိုရေꩻတွမ်ႏ လိုꩻအုံအဝ်ႏတရားဝင်ႏတဝ်း လိုꩻခွုမ်မာꩻတရားဝင်ႏတဝ်း ထာꩻမာꩻသားဖုံႏ ဖေႏကအဝ်ႏမွိုန်းတာႏ မိဉ်ႏအဝ်ႏတဲ့ စဲ့ꩻထွားဖေႏကမော့ꩻတာႏ ကျင်ꩻသုင်ꩻဗာႏဒျာႏအကျောင်ꩻ ရိုꩻပါꩻနုဲင်းနဝ်ꩻသွူ။ နင်ꩻခမ်းရွဉ်ဟွေး နီသွဉ်းသီးကသေထွာကဒေါ့ꩻခြုဲင်းဒါႏ တွိုင်ꩻထိန်ႏစရင်ꩻ အိုပ်ချုတ်ရေꩻရုံꩻကိုအခရာႏနဝ်ꩻ အွဉ်ႏထွူကတခွိုင်ႏယို ဆုဲင်ꩻတနီꩻမဲ့ ဒေါ့ꩻသွုပ်ထဲင်းယင်းနေ။ မွေးကျော်ခမ်း ယိုတလဲင်ႏနဝ်ꩻ နီသွဉ်းသီးဒေါ့ꩻသွုပ်ငါလွေꩻလၢ ရေငန်ဝေင်ꩻနယ်ႏကိုအခရာႏနေ။ ရေငန်ဝေင်ꩻနယ်ႏကိုအတွင်ꩻယို ထူးခြားမုꩻတမုဲင်ꩻဖုံႏအဝ်ႏ ခမ်းရွဉ် ခြုဲင်းနယ်စမ်ꩻအလၢမွိုင်း။ ဖြဝ်ꩻခမ်းအခဝ်နဝ် ရေငန်ဝေင်ꩻနယ်ႏ တိင်ကုန်းဒုံကိုနဝ်ꩻ စဲ့ꩻမန်းသီး အဝ်ႏထူႏသေခါ ခင်ႏလမ်းအုံဖုံႏထွူ သက် 20 အရွယ် လိုꩻယွဲဖုံႏယို စဲ့ꩻမန်းသီးခꩻတွမ်ႏတနတ် တနတ်နဝ်ꩻမဲန်တဖြာꩻ အဝ်ႏကုဲင်ဝင်ꩻလစ်နဝ်ꩻ စဲ့ꩻမန်းသီး တွဲနိက်စက်လွေꩻနဝ်ꩻသွူ။ ရေငန်ဝေင်ꩻနယ်ႏကို ဩဂုတ်လာ 16 နီꩻခိင်းနဝ်ꩻ စဲ့ꩻမန်းသီး နွို့အုံသော့ဒုံကိုထွူ ဒုံကိုကအဝ်ႏဒါႏ ဒေသခံသားဖုံႏယိုတဲ့ 3 နီꩻအတောတွင် စဲ့ꩻမန်းသီးဖေႏအမိန့် ထွန်ပလောင်ခင်ႏလမ်းနဝ်ꩻသွူ။ ရေငန်ဝေင်ꩻနယ်ႏအခဝ်နဝ် ဒေသခံသားနဝ်ꩻ ငမ်းတခြိုဖုံႏထိုꩻမားတဲင် ကသဲင်လွဉ်ချာယင်း ရပ်ကိုသားတဲ့ အဝ်ႏနဝ်ꩻသွူ။ စဲ့ꩻမန်းသီး ထူႏလွေꩻခင်ႏလမ်း ရေငန်ဝေင်ꩻနယ်ႏ ရေဦးဒုံကိုတဲင် ဒေသခံသားဖုံႏတဲ့ အီႏခြုဲင်းပလောင်လွေꩻခင်ႏလမ်း အလင်ကိုတွင် ဩဂုတ်လာ 17 နီꩻ မွူးဟာလင်ခိင်း စဲ့ꩻမန်းနဝ်ꩻ ထွမ်လိုꩻယွဲငတ်ဖြာꩻထွူ ခꩻတွမ်ႏတနတ်တဲ့ တနတ်ရာႏမဲန်တဖြာꩻထွူ ပသလွေꩻဗာႏ မြိုင်တသီယုံကိုအကျောင်ꩻ သေထွာဗာႏနဝ်ꩻသွူ။ အဝ်ႏကုဲင်ဝင်ꩻလစ်နဝ်ꩻတဲ့ စဲ့ꩻမန်းသီး တွဲနိက်စက်ထွူ အွဉ်ႏစွꩻသဲင်ချာယင်းနဝ်ꩻသွူ။ ပငိုꩻတွမ်ႏကိစ္စယိုတဲင် ကထီတွမ်ႏမဲ့သား ဒေသခံသားတဖြာꩻနဝ်ꩻ ဒေါ့ꩻရိုꩻနုဲင်းယိုနဝ်ꩻသွူ။ လိုꩻယွဲဖုံႏရိုꩻနဝ်ꩻတဲ့ တွမ်ႏတနတ်အခꩻမုꩻမုꩻဒျာႏ တဖြာꩻနဝ်ꩻ တနတ်ရာႏမဲန်တဲ့ ပသလွေꩻဗာႏ ရေငန်ဝေင်ꩻတသီယုံကို အဝ်ႏကုဲင်ဝင်ꩻလစ်နဝ်ꩻ ခံဗာႏစဲ့ꩻမန်းသီးတွဲတဲ့ လဲင်သွမ်သမ်းနေစွဉ် နီတဲ့ သက်ကထီစဲ့ꩻမန်းတဲ့ ခွဲသဲင်ချာခန်ဒျာႏ။ ယိုခါ ရေငန်ဝေင်ꩻနယ်ႏကိုကအဝ်ႏဒါႏ တိင်ကုန်းဒုံအုပ်စု ရေဦးဒုံအုပ်စုတွမ်ႏ မြိုင်ဒုံအုပ်စုကို ဒေသခံသားဖုံႏနဝ်ꩻ အဝ်ႏလွင်ထန်လွေꩻဗာႏဒျာႏ လွတ်ꩻရာႏဒေသကိုထွူ လိုꩻသက်အရွယ်တန်သား ယဟန်ဖုံႏနဝ်ꩻ ငမ်းတခွန်ဖုံႏ နွို့ထူတခွန်ထို အတခြိုလမ်းကိုတဲ့ တဖုဲင်လဲ့တဝ်းသားဖုံႏတဲ့ အဝ်ႏနဝ်ꩻသွူ။ လိုꩻယွဲဖုံႏနဝ်ꩻ စဲ့ꩻမန်းသီး စဲ့ꩻဆေꩻစဲင်မွေးစွဉ်နဝ်ꩻမး ကထွာဒါႏ လိုꩻအရွယ်မဲန် လိုꩻယွဲဖုံႏနဝ်ꩻတဲ့ လွတ်ꩻရာႏခင်ႏလမ်းကို အဝ်ႏထန်လွေꩻလဲဉ်းဝင်ꩻဖုံႏထွူ လမ်းယဟန်နဝ်ꩻ ငမ်းစဲ့ꩻမန်းသီး ထူတခွန်ထို အတခြိုတဲ့ လမ်းကို အွဉ်ႏကုဲင်ခါဗာႏ လမ်းပေါသားဖုံႏတဲ့ အဝ်ႏအကျောင်ꩻ တိင်ကုန်းဒုံ ဒေသခံသားတဖြာꩻနဝ်ꩻ ဒေါ့ꩻနုဲင်းနဝ်ꩻသွူ။ မိဉ်ႏထွူ စဲ့ꩻမန်းတပ်စွိုꩻဖုံႏနဝ်ꩻ အဝ်ႏထဲမ်သော့လွေꩻအာရဲင် မြိုင်ဒုံ မွေးဝွန်ကျောင်ꩻကိုတွမ်ႏ မြစေတီဒုံကိုဖဲ့ꩻဖုံႏနဝ်ꩻသွူ။ စဲ့ꩻမန်းတပ်စွိုꩻနဝ်ꩻ ထွန်ဒုံသား ခြုဲင်းပလောင်သွူခင်ႏလမ်းတဲ့ ဒေသခံသီးလမ်းပါကို ကအဝ်ႏဒါႏ လမ်းခြိုင်းပါခြိုဖုံႏယို ထူတခွန် ဒုံသားကလွိုခါဒါႏ ထာꩻသားဖုံႏတဲ့ ဖိုအံထိုပါဒါႏတဲ့ ဓနုဒေသကိုကအဝ်ႏဒါႏ ခမ်းသားကာကွယ်ရေꩻတပ် 103 တပ်စုံစွိုꩻနဝ်ꩻ ထေပြန်ကလိက်နုဲင်းနဝ်ꩻသွူ။ အဝွန်ရေꩻတပ်စွိုꩻသား ကထေခါဒါႏလိက်အတွိုင်ꩻ မိဉ်ႏဖုဲင်စဲ့ꩻဖေႏနဝ်ꩻ တန်ဖိုကတန်ဒါႏတခြိုဖုံႏယို အဝ်ႏလိုꩻထူလွေꩻပါငါ မုဲင်ပုံတင်ဖုံႏ အရေꩻကတန်ဒါႏလိက်နာဖုံႏတဲ့ လိုꩻထူလွေꩻပါ ထွန်ဖုဲင်ဆောင်းကုတချောင်းလုမ်ရိုꩻကီလဲ့ အီႏထွာလွဉ်ယင်းနေမုဲင်တဲ့ တသေထွာရေꩻတဝ်း ထွူတကာႏတဝ်း စဲ့ꩻမန်းဖုံႏတဲ့ သမ်းအဝ်ႏဆွမ်ထူဒျာႏလိုꩻဖုံႏနဝ်ꩻမး လိုꩻအွဉ်သတိဗာငါ ထဲင်းယင်း ရေငန်ဝေင်ꩻဒေသခံ အခိုတဖြာꩻနဝ်ꩻ ဒေါ့ꩻရိုꩻနုဲင်းနဝ်ꩻသွူ။ ကထွူထိုလဲဉ်းဒါႏ ဇူလိုင်လာ အဆုဲင်ꩻသွတ်ꩻပတ်ခိင်းနဝ်ꩻတဲ့ စဲ့ꩻမန်းတပ်စွိုꩻတွမ်ႏ ဓနုခမ်းရင်ꩻသားလွတ်ꩻထန်ရေꩻတပ်မတော် DPLA သီး နီဖဲ့ꩻ ထွာလွေꩻတွိုက်ပွယ်ꩻထွူခိင်းနဝ်ꩻ ရေငန်ဝေင်ꩻနယ်ႏအကို ဒေသခံသားဖုံႏနဝ်ꩻ တချောင်ချောင် ခံဗာႏ စဲ့ꩻမန်းသီးဆွမ်ထူနဝ်ꩻသွူ။ မိဉ်ႏထွူ ဩဂုတ်လာ 17 နီꩻကိုနဝ်ꩻ ရေငန်ဝေင်ꩻနယ်ႏကိုကအဝ်ႏဒါႏ ကျောက်ညက်ဒုံ ထမင်းပေါင်းဒုံ အုတ်တွင်းဒုံ ထဲဗော့ရာအကိုကအဝ်ႏဒါႏ ဒုံဖဲ့ꩻဖုံႏယို စဲ့ꩻမန်းသီးနဝ်ꩻ အီႏရဲဉ်ထင်စဲ့ꩻရေꩻ အဝ်ႏရိုꩻနဝ်ꩻတဲ့ စဲ့ꩻမန်းနဝ်ꩻ ထွန်ဒေသခံသီး ခြုဲင်းပလောင်ယင်းခင်ႏလမ်းတဲင် ဒေသခံသီးတဲ့ အွဉ်ဝင် ဖုဲင်လဲ့ရောင်ဗာႏယင်း စဲ့ꩻဖေႏနဝ်ꩻသွူ။ ကွယ်ႏတဲ့ ထိုင်တွိုႏမဟာနီꩻ ဩဂုတ်လာ 18 နီꩻကိုနဝ်ꩻ ရေငန်ဝေင်ꩻနယ်ႏကို ကောပ်စွဉ်စဲ့ꩻရေꩻအခေနေတဲ့ ကဖုဲင်လဲ့ဗာႏစဲ့ꩻဖေႏသားနဝ်ꩻ သဲင်လွဉ်ချာရပ်ကို လလဲဉ်းအကျောင်ꩻတဲ့ စဲ့ꩻမန်းဖဲ့ꩻနဝ်ꩻ ဒေါ့ꩻနုဲင်းနဝ်ꩻအကျောင်ꩻ သေထွာဗာႏနဝ်ꩻသွူ။ ပငိုꩻတွမ်ႏကိစ္စယိုတဲင် ဒေသခံသားတဖြာꩻနဝ်ꩻ ဒေါ့ꩻနုဲင်းယိုနဝ်ꩻသွူ။ သဲင်လွဉ်ချာလလဲဉ်းရိုꩻနဝ်ꩻတဲ့ ယဟန်သားတဲ့ သဲင်ချာလဲဉ်းလမ်း ယိုခါတဲ့ အချောင်ပြေလဲဉ်းဒျာႏ တခြိုထိုမားဖုံႏတဲ့ တအဝ်ႏတဝ်း ကွယ်ႏတဲ့ ဗွေႏဗွန်ကျောင်ꩻကိုနဝ်ꩻ စဲ့ꩻမန်းဖုံႏ အဝ်ႏအာကဒျာႏ စဲ့ꩻမန်းတပ်စွိုꩻနဝ်ꩻ ဗွေႏဗွန်ကျောင်ꩻကိုလုမ်တကာႏတဝ်း ဖရာကောင်လောင်းဖုံႏတဲ့ ထူခါပါလို ခင်ႏလမ်းအုံဖုံႏအကျောင်ꩻ သေထွာဗာႏသွူ။ ဒုံကို တွိုက်ပွယ်ꩻဖုံႏ မိဉ်ႏထွာစွိုꩻထာꩻနဝ်ꩻ ယိုခါနဝ်ꩻ ခမ်းခါလာတဲ့ သမ်းထွာတဲ့ ကထွာဒါႏ လိုꩻဖြားသက်တန်ဖုံႏ လိုꩻပေဖုံႏအတာႏနဝ်ꩻ အီႏဖုဲင်ဗာႏစဲ့ꩻဖေႏနဝ်ꩻ တယိုတဝ်းငါ ကယိင်းကျုံဗာႏငါ အယပ်ꩻခုဲင်နဝ်ꩻသွူ။ ယိုခါတဲ့ ရေငန်ဝေင်ꩻဆထင်ဖဲ့ꩻတွမ်ႏ ရေငန်ဝေင်ꩻဆကွန်ဖဲ့ꩻအကို စဲ့ꩻမန်းဖုံႏ အဝ်ႏအာနေကဒျာႏတဲင် ဒေသခံသားဖုံႏနဝ်ꩻ အုံဗာႏကီဒုံကိုလဲ့ အဝ်ႏနန်းဗာႏဒျာႏ တွိုက်ပွယ်ꩻထွာနဝ်ꩻသွူ။ ခွန်ကျော်ခမ်းဟွေး နီသွဉ်းသီး ကသေထွာ ကဒေါ့ꩻခြုဲင်းဒါႏ ရေငန်ဝေင်ꩻနယ်ႏကို အခရာႏနဝ်ꩻ အွဉ်ႏထွူကတခွိုင်ႏယို ဆုဲင်ꩻတနီꩻမဲ့ ဒေါ့ꩻသွုပ်ထဲင်းယင်းနေ။ မွေး ခမ်းရန်၊ ဆုဲင်ꩻတနီꩻမဲ့ ဒေါ့ꩻသွုပ်ထဲင်းယင်း မဲ့ဒင်ႏနယ်ပါလဲ ဝေင်ꩻနယ်ႏလင်အခရာႏဖုံႏ။ မွေး ကျော်ခမ်း။ ကောနာႏခံႏဖေႏဒါႏ ခမ်းသားသီးကားကအဝ်ႏ ဟွိုန်ဟဝ် ကေꩻဇူꩻတငါႏသွူဩ။ နီဗွေႏသီး အမော့အကျုံႏဖုံႏယို မိဉ်ႏမဲဉ်ဖန်းဖြယ်ဒါႏနဝ်ꩻ လိုမ်းဗဉ်ႏရေꩻတာႏ နန်းခရာႏတလူႏတဝ်း တဲမ်းပသာလွဉ်နေလိတ်တဲ့ လꩻနွောင်ꩻဒျာႏနဝ်ꩻသွူ။ ဆုဲင်ꩻတနီꩻမဲ့ လိုမ်းဗဉ်ႏမုꩻအဝ်ႏ နီသွဉ်းသီး အီႏဒင်ႏနယ်ထဲင်းယင်း ဒေသခံသီး နမ်းမော့အခွဲးအကျုံႏဖုံႏနဝ်ꩻသွူ။